ክድመትና ትብጽሐኩም፣ ትረይም ወክሩብ እንደ ገብኩም በርናምጅና ትታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር ቀድም እግልኩም። ወክማ ልሙድ ህዬ ሰልፍ ለዐባይ አርእሱም። እብ መራሰለት ደርሶ ለጸንሐው ደረሰ አዳሕረው። እት ሙዴርየት ዳህላክ ጣቀት ጸሓይ ትትወተድ። መድረሰት ሴዴት ነርስ መንደፈራ ዶር ዐቢ ትቀድም። ቅብለት ኮርያ ህድግ ሰላም እግል ልትዓወት ትጅህድ። ፍንገ ፖሊስ እስራኤል ወፍልስጢንይን መሰይረት ደግሽ ለአተላሌ። ትርክ ዩናን ተአትዐግብ። ርእስ ለአኽባር ታብዕ ጸናሕኩም፣ አዜ ዲብ ተፋሲሉ። መአሰሰት ተዕሊም ውቁል ወብሑስ ምስል ጃምዐት መርከዝ እዳረት ስዊስ ወጃምዐት ግብለት አፍሪቃ እንደ ተዓወነት፣ እብ ናይ መራሰለት ተዕሊም ተደርሶም ለጸንሐት 31 ምዋጥኒን፣ ዮም 21 አብሪል ዲብ ሐረት ጃምዐት አስመረ እተ ለገብአት ዓደት አድሐረት። ለደሐረው፣ ዲብ ለትፈናታ መአሰሳት ሕኩመት ለሸቁ ዲብ ገብኦ መጃላት እዳረት፣ ትጃረት፣ ማልየት ወራቀቦት፣ እዳረት መቅደረት አዳም፣ እድንያይ ዐማር እቅትሳድ፣ ዕሉም ሲያሰት ወመስኡልየት፣ እዳረት ደማነት ሐብሬ እተ ክምሰልሁመ ሜርሒት ትጃረት ለደርሰው ቶም። ወዚር ተዕሊም አሰይድ ሰምረ ርእሶም ዲብ አስመዐያ ከሊመት፣ ተዕሊም አሳስ ዐቦት እቅትሳድ ወእጅትማዕየት ወጠን ክምቱ እንዴ ሐበረ፣ መጥመጦርለ ዲብ ኩልያት ለተህየብ አብካት ተዕሊም ውቁል ሐጪር ወረይም ናይ መራሰለት ድራሰት ለተህየብ ክምሰል ጸንሐ እንዴ ሸርሐ፣ ምስለ ናይ ስዌስራ ወግብለት አፍሪቃ ጃምዓት እበ ገብኤ ናይ ተዕሊም ውቁል በርናምጅ፣ አስክላ ዝያድ 100 ምዋጥኒን ደረጀቶም ክምሰል ዐበው ወደሐ። እት መአሰሰት ተዕሊም ውቁል ወብሑስ ሙዲረት ተቅይም ዶክተር ብስራት ገብሩ እብ ጀሀታ፣ ለደሐረው ፍገሪት ለዲብ መአሰሳት ሕኩመት ለህሌት መቅደረት አዳም እግል ትጠወር ለበይአቱ ገለድ ለገብአት ክስአት ረአስ ማል ክምሰልታ እንዴ ሐበረት፣ ለበርናምጅ ዲብ ካርጅ ለልትሀየብ ተዕሊም ዲብ ኩልያት ናይ መድሐራት በርናምጃት እግል ልፊሕ አግቡይ ልትባሰር ክምሰል ሀላ፣ ለደሐረው ዲብ ህለው እቱ መአሰሳት እግል ለዐቡ ክምሰል ልትሰኦ አትፋቀደት። ወኪል ለደሐረው እብ ጀሀቶም፣ አምዕል መድሐራት ናይ ስኒን ብዙሕ ጅህድ ፍሬ ለልትጃቀፍ እታ ወአፍረዮቶም እግል ለዐቡ ገለድ ለበይኦ እተ መስኡልየት ለተአረፍዕ ክምሰልታ እንዴ ሐበረ፣ መዳላዮም አከደ። እት ሙዴርየት ዳህላክ እዳራት ደዋይሕ ደርቡሸት ወጀምሂሌ ለሀለያ መአሰሳት ዓፍየት መትነፍዐት ጣቀት ጸሓይ ክም ገብአያ፣ ዲብ ውዛረት ዓፍየት በዐል መቅደረት ቴክኖሎጂ ጣቀት ጸሓይ አሰይድ ወልዱ ሐይለአብ አተመረ። እግል ኤሪና ተሀበየ ሐብሬ፣ አሰይድ ወልዱ ለበርናምጅ ክፋል ናይለ ዲብ ድዋራት ረይም ለሀለያ መአሰሳት ዓፍየት ከደማት ካፊ እግል ለሀበ ገብእ ለሀለ ጀህድ ክምሰልቱ እንዴ ሐበረ፣ ዲብ አምዕላይት ወራታት ለመአሰሳት መርሀዮ ካልቃት ክምሰል ሀለያ ሸርሐ። እምበል እሊ፣ ዲብ ዕያደት ፈልከት ሐዳስ ዒን ጣቀት ጸሓይ ክምሰል ትወተደት፣ ዲብ መብነ መርከዝ ዓፍየት በዳ ልሰርገል ለህለ ወራታት አስነዮትመ ክምሰል ተመ፣ አለት ጣቀት ጸሓይ እግል ልትወተድ በርናምጅ ክምሰል ሀለ አብርሀ። ኦሮት መሽሩዕ ጣቀት ጸሓይ ሐቆ ትወተደ፣ እምበል ዲብ ሐጀር እግል ልትረአ ለቀድር ድዕፍ፣ ሐድ 20 ሰነት ክድመት እግል ለሀብ ክም ቀድር እንዴ ሐበረ ሰይድ ወልዱ፣ ለለአሰኑ ሰብ መቅደረት ዳርሳም ሰበት ሀለው፣ እት መታብዐት ለመሻርዕ ዶር እግል ለሀለ እግሎም ክምሰልቱመ ሸርሐ። እት አቅሊም ቅብለት በሐር ቀያሕ ለህለያ መአሰሳት ዓፍየት ዝያድ 90 ምን ምእት መትነፈዕት ጣቀት ጸሓይ ጋብአት ክም ሀለያ ወሳይቅ ፈርዕ ውዛረት ዓፍየት ለሐብር። እት ሰነት ድራሰት 2005 ሸቅላ ለአንበተት መድረሰት ሰይድየት ነርስ መንደፈራ፣ ዲብ አትመሞት ጠለባት መቅደረት አዳም ዶር ዐቢ ትቀድም ክም ህሌት፣ ሙዲር ለመድረሰት መምህር በረኸት ፍስሐ አተአመረ። ለመድረሰት ዲብ መድረሰት ካልኣይት ደረጀት ሳዋ ናይ 12 ፈስል ድራሰት እንደ አትመመው፣ እት እምትሓን ካልኣይት ደረጀት ናይ ሸሃደት ንቅጠት ለአምጸው ደረሳ ክም ተአደርስ እንደ ሐበረ መምህር በረኸት፣ ዲብ 12 ዐደት መድሐራት 1179 ሴድየት ነርስ ክምሰል አድሐረት አተአመረ። ዲበ መድረሰት ዓም ሕማማት፣ ሕክምና አጀኒት፣ ዓፍየት ሸዐብ ለከስስ እብ ፍዕል ወነዘር ለተለ ናይ ሰነት ወሰር ድራሰት ክም ልትሀየብ እንደ ሐበረ መምህር በረኸት፣ አሳስ አላት ዱሉይ እግለ ሰበት ሀላ፣ ዲብ አድምዖት ለልትሀየብ ተዕሊም ወበቃዐት ደረሳ ዶር ትቀድም ክምሰል ህሌትመ ወደሐ። እምበል እለ መድረሰት ንቅጠት ውቅል እግላ ለአምጸአው ደረሳት ደረጀቶም እግል ለዐቡ ለሰደ አብካት ተዕሊም ክም ተህይብመ ትሸርሐ። እት ሰነት 2003 ሰልፍ እት መዲነት ደቀምሐረ ለተአሰሰት መድረሰት ሴድየት ነርስ፣ እት ሰነት 2005 ዲብ መንደፈራ ክምሰል ገዐዘት ልትአመር። እት ምዴርየት ፎሮ በርናምጅ ምህሮ እግል ዐባይ ዲብ አብደዮት ቆይት ሌጣ እንዴ ኢልትከለብ ምኑ ወኬን እግል ሊጊስ መዓወነት ኩሎም ለከስሶም ጀህት እግል ትደቀብ መስኡል ምህሮ እግል ዐባይ ዲባ ምዴርየት ኡስታዝ ጀማል ዐሊ ትላከ። በርናምጅ ምህሮ እግል ዐባይ ዲብ ሐልፈየ ሰኖታት እብ ለትፈናተ አስባብ ክማ ልትሐዘ ገይስ ክምሰል ኢጸንሐ እንዴ ሐበረ ኡስታዝ ጀማል፣ ዮም ዓመት ላኪን ለበርናምጅ ወፍገሪቱ እግል አደቀቦት ዲብ ኩሉ እዳራት ደዋይሕ አትፋዝዖት ክም ገብአ፣ ክም ፍገሪቱ ሄነ 337 ውላድ 1469 አዋልድ አንሳት ድራሰቶም ታብዖ ክምሰል ህለውመ አትአመረ። ደረሳ ምን በርናምጅ አብደዮት ቆየት እንዴ ሐልፈው ዲብ ተዕሊም ንዙም ወምኑ ወኬንመ እግል ለአተላሉ አርድየት እግል ትጥፋሕ እንዴ አትፋቀደ፣ መሻረከት ውላድ ተብዕን እግል ትዕቤመ አትፋነ። እተ በርናምጅ ሻርካ ለህለየ አንሳት ዲብ ሀበየ ሀርአይ፣ መንፈዓት ወአህምየት ተዕሊም ሰበት ፈህመያ ዲብ ብዕዳም ተእሲር እግል ሊደያ ሸቅየ ክምሰል ህለያመ ሐበረያ። እት ምዴርየት ፎሮ 45 መርከዝ ምህሮ እግል ዐባይ ሀለ። እት ሙዴርየት ስነይ ስካን እዳራት ደዋይሕ ስትሞ ወዐሊ ግድር ነዳፈት ድዋሮም እንዴ አከደው ዓፍየት እግል ለአድምኖ ለተአቀድሮም ምስዳር ነስአው። ለስካን ነዳፈት ድዋሮም እግል ለአክዶ ወድዉ ለጸንሐው ወራታት እግል ልደቀብ ምን ቀበቶም ቃኑን ክም አፍገረውመ ወኪል ኤሪና አትአመረ። መስኡል ዓፍየት ሸዐብ ሻብ ዐወት መብርሀቱ ዲብ ሀበየ ሸሬሕ፣ ትሉሉይ መሓደራት ዓፍየት ስካን ለእዳራት ደዋይሕ ናይ ጠቢዐት ተቅይር እግል ለአምጽኦ ዶር ዐቢ ክም ቀደመ፣ ክም ፍገሪቱ ሄን እብ ነቃስ ለመጽእ ሕማማት ዲብ አዳህረት ደረጀቱ ክምሰል ትከረ ሐበረ። መስኡሊን እዳራት ደዋይሕ ዲብ ሀበዋ ሐብሬ፣ ብጽሕት ለህሌት ደረጀት ፍገሪት ለዲብ ለዐበ መጽእ ለሀለ ፈህም ክምሰልቱ እንዴ ሐበረው፣ ስካን እግል ፈዓልየት ለፈግረ በርናምጅ ለአርአወ መዓወነት ሐመደው። እት ደንጎባ መመቅርሐይ ሸቅል ሙዴርየት ስነይ አሰይድ ተስፋዝጊ ዑቅባዝጊ፣ ለሸቅል እግል ልሰርገል ዶሮም ለቀደመው ጀህት ወሸዐብ ሐቆ ለሐመደ፣ እግል ዝያድ ፍገሪት ሕበር እግል ልትከደም ሄነ ትፋነ። ሐይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ቅብለት ኮርያ፣ መሻክል ሽብህ ጀዚረት ኮርያ እብ ሰላም እግል ልስከብ ገብእ ለሀለ ወራታት ዲፕሎማስየት እግል ልትዓወት ትወዲ ለጸንሐ ጀርቤታት ሚሳይል ክም ተአበጥሩ ረስሚ አትአመረት። ሜርሓይ ለዐድ ኪም ጆንግ ኡን ማሌ 20 አብሪል እተ ሀበየ ሸሬሕ፣ እግል ሰላም በክት እግል ለህብ ወእቅትሳድ ዐዱ እግል ለአትሐሶሴ፣ ዲብ ሐልፈ ወክድ ቅሩብ ገብእ ለጸንሐ ጀርቤታት ክም በጥር ወለገብእ እቱ አካናት ክም ልደበእ ሐበረ። ዐዱ ዲብ ቀድየት ጠወሮት አስልሐት ነወዊ ሀደፍ ክም ሐቀቀት እንዴ ሸርሐ ርኢስ ኪም፣ ምስል መጅተማዕ ዲብ ህድግ ለተአተ እቱ ወክድ ክምሰል መጽአ አፍሀመ። እሊ ክእነ ዲብ እንቱ ለምስዳር ለሐመዳ ርኢስ አሜሪካ ዶናልድ ትራምፕ፣ ለመጽእ ወሬሕ ማዮ ፍንጌ ክልኦት ለሜርሐት እግል ልግበእ ኢቱን ለሀለ ህድግ ፍገሪት እግል ትትረከብ ምኑ ሰእየት ክም ህሌት ሻርሕ ሀላ። ርኢስ ትራምፕ ለህድግ ፍገሪት ሰኔት ለቡ ሐቆ ኢመስላ ለስታት እግል ትብጠር ክምሰል ቀድር ዲብ ሐልፈየ አምዔላት ክምሰል ሐበረ ልትዘከር። እላ እብ ቅብለት ኮርያ ለትነሰአት ምስዳር ለአየዳ ርኢስ ግብለት ኮርያ ሙን ጃን ኢን እብ ጀህቱ፣ ክለ ኮርያ እትፋቅየት ለፈርም አተ ኢነት ክምሰል ኢትረይም ሐበረ። እምበል እሊ ርኢስ ውዘራእ ጃፓን ሺንዞ አቤ፣ ቅብለት ኮርያ ትወዴ ለጸንሐ ጀርቤታት ኒኩሌስ እግል ተአብጥሩ ቀረሮተ፣ ህድግ ሰላም ገጽ ቀደም ለለአብል ክምሰልቱ እንዴ ሐበረ፣ ፈዓልየቱ እግል ትትአከድ ሄኒ ተሐሰበ። ፊልስጢንይን ወዱ ለአስመነው ድድ ዐገል እስራኤል ለአመመ አሴራር ሰላም፣ ዲብ ዮም 20 አብሪል ዲብ አተላለው እተ ኢነት እበ ቀንጸ ደግሽ ምን ልውሕድ አርበዕ ምነ መሴረት ክምሰል ትቀተለው ትሸርሐ። እበ ምስል ቅጣዕ ቀዛ ዲበ ልትሓደድ ድዋራት፣ ፍንጌ መሴረት ወቅዋት አምን እስራኤል ለገብአ ደግሽ ምን ልውሕድ 50 ነፈር ክምሰል ጃርሐው መተቅብለት ሐበረው። እብ አሳስ ተቃሪር፣ ምን ግርበት ናይ ለሐልፈ ወርሕ ማርስ፣ አሴራር ሰላም እተ ወዱ ለጸንሐው ፊልስጢንይን እበ ገብአ ህጁማት ለትቀተለው 35 ባጽሓም ሀለው። እበ ህጁማት 1600 ፊልስጢንይን ክምሰል ጀርሐውመ ለተቃሪር ለሐብር። ለእብ መናሰበት ዝክረት 42 ሰነት አምዕል አርድ ለአንበተ አሴራር ሰላም እግል ለአተላለ ክምሰልቱ ልትሸረሕ ሰበት ሀላ፣ ብዝሔ ለልትቀተሎ አረይ እግል ሊዚድ ክምሰል ቀድርመ ተአመረ። ለሐደስ ለሰቀ ሰፊር እዳረት ፍልስጢን ርያድ መንሱር፣ እስራኤል ዲብ ቅጣዕ ቀዛ ትወዴ ለህሌት ጀራይም እብ ገዛ ለአለቡ እድንያ ሐሽም ተሕቂቅ እግል ልግበእ ቱ ዲብ ዮም 20 አብሪል ማትላከ። ብዝሓት ድወል እሊ እስራኤል ትወዴ ለህሌት ህጁማት ልትቃወማ ምንመ ሀለያ፣ እስክላ ዲብ አርድየት ለአምጸአያሀ ፋኢደት ላኪን አለቡኒ። ዩናን፣ አባያም ትርክ ልትሓበኦ እታ ለህለው አካን ውጢት ጋብአት ክም ህሌት፣ ርኢስ ውዘራእ ትርክ ቢናሊ ዩልድሪም ዲብ ዮም 20 አብሪል ዲብ ሀበየ ሸርሐት ዐገበ። ለዐድ ዲብ ወርሕ ዩልዮ 2016 ዲብ ትርክ እታ ገብአት ጀርብ እንግላብ ፋሽለት ለሻረከው ዐሳክር እንዴ ተርፈ ሃርባም እታ ክም ህለው እንዴ ሐበረ፣ ለርኢስ ውዘራእ እግል ትሰልሞም እብ ድግማን ትላከ። ዩናን ለዐሳክር እግል ትሰልሞም እት ሐልፋ ወርሕ ማርስ ምን ትርክ ለትቀደመት እታ ሊከ ክም ኢትከበተታ ተቃሪር እት ለሐብሮ፣ ዕላቀት ዲፕሎማስየት ክልኤ አንፋር ድወል ኔቶ ላተን ተእሲር እግል ልግበአተን ክምሰል ቀድር ለሐብሮ። ትርክ ዲብ እንግላብ እደ ክም ዐለት እግሎም ለሸርሐቶም ብዝሓም ምዋጥኒና ዲብ ድወል ኤሮጳ ወአሜሪካ ክቱላም ክምሰል ህለው ቱ ለትሐብር። ሕኩመት ትርክ ሐቆለ ለገብአ ጀርቤ ዝያድ 50,000 አንፋር ክም ሰጅነት ወብዕዳም 150,000 ምን ሽቅል ክምሰል ዳገነት ተቃሪር እት ለሐብሮ፣ ንዕያ ሙጅርሚን አስክላ ተአተላልያ ክምሰል ህሌት ልትሀደግ። ከግድም ሓይሳም መተቅብለትነ አክባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትነ ህዬ ነሐድገኩም።